ສະຫວັດດີຄຸນຜູ້ຟັງຄັບ, ພໍ້ກັບລຸງດົມລຳປາວໃນຕຳນານເລົ່າຂານ. ມື້ນີ້ລຸງດົມລຳປາວລາຍງານຕົວກັບຄຸນຜູ້ຟັງຄັບ ກັບເລື່ອງຈິງ ເຫດການຈິງ ເກີດຂຶ້ນຢູ່ໝ່ອງນີ້, ເລື່ອງລີ້ລັບ ເລື່ອງສະຫຍອງຂວັນ ເລື່ອງຜີໆ ເລື່ອງປອບໆຄັບ. ຄຸນຜູ້ຟັງທ່ານໃດທີ່ມີເລື່ອງລາວຢາກໃຫ້ທາງລາຍການຂອງເຮົານຳອອກອາກາດ ສາມາດສົ່ງເຂົ້າມາຮ່ວມສະໜຸກກັບທາງລາຍການຂອງເຮົາໄດ້ຄັບ ໂດຍສົ່ງເຂົ້າມາທີ່ udom.srr@gmail.com. ລຸງດົມລຳປາວເປັນຄົນເລົ່າ ຄຸນຜູ້ຟັງເປັນຄົນຟັງ ກັບເລື່ອງຈິງ ເຫດການຈິງ ເກີດຂຶ້ນຢູ່ນີ້ຄັບ. ພາຄຸນຜູ້ຟັງຍ້ອນໄປອະດີດເມື່ອ ພ.ສ. 2526 ຢູ່ທີ່ຈັງຫວັດກາລະສິນຄັບ. ເລື່ອງລາວເກີດຂຶ້ນກັບກຸ່ມຄົນທີ່ມາລຳຜີຟ້າ, ບາງຄົນເລີກລາພໍແລ້ວ ກັບເລື່ອງລາວທີ່ເກີດຂຶ້ນ ກັບເຫດການທີ່ເກີດຂຶ້ນ, ບອກວ່າຊີວິດດີແລ້ວ ມີຄອບຄົວ ມີຫຍັງດີແລ້ວ ໝັ້ນຄົງແລ້ວ ຊິຢາກເລີກລາອອກຈາກວົງການ ເພິ່ນວ່າຈັ່ງຊີ້ຄັບ. ເລື່ອງລາວເກີດຂຶ້ນຢູ່ກັບກຸ່ມຄົນທີ່ເປັນກຸ່ມຂອງຮ່າງຊົງນັ້ນເອງຄັບ. ຫົວໜ້າຮ່າງຊົງຂອງກຸ່ມໜຶ່ງເປັນຜູ້ນຳຂອງທີມງານ ບອກວ່າ ເຈົ້ານະເປັນເຖິງສູນໜ້າທີ່ຄົນເຊື່ອຖື ມີພະລັງສັດທາ ແລະ ເຊື່ອຖືຕໍ່ເຈົ້າ. ເຈົ້ານີ້ເລີກບໍ່ໄດ້ດອກ. ເຈົ້າຊິໄປໃສ? ຂ້ອຍບໍ່ຍອມ, ຂ້ອຍບໍ່ຍອມ. ເຈົ້າຢູ່ນຳຂ້ອຍນີ້ລະ. ເພິ່ນວ່າຈັ່ງຊີ້ຄັບ ສຳລັບຮ່າງຊົງເພິ່ນວ່າ. ຫຼັງຈາກທີ່ຫົວໜ້າກຸ່ມງານລຳຜີຟ້າເພິ່ນເວົ້າຈັ່ງຊັ້ນຄັບ ບອກວ່າເຈົ້ານີ້ບໍ່ມີວັນຊິໄດ້ຢູ່ສະຫງົບສຸກດອກ ເພິ່ນວ່າຈັ່ງຊີ້ຄັບ. ຫຼັງຈາກມື້ນັ້ນຜ່ານພົ້ນໄປບໍ່ດົນຄັບ ບ້ານຂອງລາວເອງນັ້ນແຫຼະ ກໍມີເລື່ອງລາວເກີດຂຶ້ນ ສິ່ງຜິດປົກກະຕິເກີດຂຶ້ນຢູ່ກັບບ້ານເພິ່ນ ບ້ານຄົນທີ່ບອກວ່າຊິເລີກຈາກວົງການລຳຜີຟ້ານັ້ນເອງ. ເພິ່ນມີລູກສາວຢູ່ສາມຄົນຄັບ. ກາງດຶກຂອງມື້ໜຶ່ງ ລູກສາວເພິ່ນສາມຄົນນີ້ນະ ເລີ່ມຊິມີອາການແປກໆ. ອີກຄົນໜຶ່ງກຣີດຮ້ອງ, ບາງຄົນກໍກັດຟັນຮ້ອງໄຫ້ໂຫຍຫວນ, ບາງຄືນກໍຊັກກະຕຸກກະຕຸກ ເປັນຄືຈັ່ງຄົນຄຸ້ມຄັ້ງນີ້ລະ. ສ່ວນຕົວພໍ່ເອງນີ້ ຜູ້ເພິ່ນທີ່ຮ່ວມກັບຮ່າງຊົງນີ້ລະ ບາງຄືນເພິ່ນກໍນອນສະດຸ້ງ ເຫັນມີເງົາດຳໆຂຶ້ນນັ່ງທັບຢູ່ບົນໂຕ. ຄືນໜຶ່ງ ລາວລະເມີເດີນລົງບັນໄດໄປທີ່ລານໜ້າບ້ານ ທັງທີ່ບ້ານບໍ່ມີໄຟຟ້າຊ່ວງນັ້ນຄັບ ສະໄໝນັ້ນ. ໄທບ້ານນີ້ແຕກຕື່ນກັນກັບພາບທີ່ເກີດຂຶ້ນ. ລາວນີ້ໂຫຍຫວນ ລາວຮ້ອງຕະໂກນຈົນຄົນນີ້ຕື່ນອອກມາເບິ່ງ. ລູກສາວລາວນີ້ໄດ້ແຕ່ຮ້ອງ ອີ່ພໍ່ ອີ່ພໍ່ ເຈົ້າເປັນຫຍັງ? ເຈົ້າລົງໄປຫຍັງ? ເຈົ້າຍ່າງລົງໄປຫຍັງ? ມັນມືດເດ້ ມັນດຶກແລ້ວເດ້ ພໍ່ ເຈົ້າໄປຫຍັງ? ໄທບ້ານເພິ່ນແຕກຕື່ນມາເບິ່ງກັບເລື່ອງເຫດການທີ່ເກີດຂຶ້ນຄັບ. ຂ່າວແຜ່ສະພັດອອກໄປທົ່ວວ່າຄອບຄົວນີ້ຖືກປອບຫຼິ້ນງານ ໂດຍທີ່ຫົວໜ້າທີມທີ່ຄົນທີ່ເປັນຮ່າງຊົງນັ້ນລະ ສົ່ງວິນຍານສົ່ງຜີເຂົ້າມາລົບກວນ ບອກວ່າ ເຈົ້າບໍ່ໄດ້ຢູ່ດີດອກ ເພາະວ່າຂ້ອຍບໍ່ຍອມ ຂ້ອຍຊິຫຼິ້ນງານເຈົ້າທັນທີ ຖ້າເຈົ້າເລີກຈາກວົງການນີ້ ເພິ່ນວ່າຈັ່ງຊີ້ຄັບ. ຫຼັງຈາກທີ່ເຫດການເກີດຂຶ້ນກັບພໍ່ເພິ່ນ ລູກສາວເພິ່ນທັງສາມຄົນນີ້ແຫຼະ ກໍມີອາການໜັກຂຶ້ນເລື້ອຍໆ. ບາງຄົນກໍເວົ້າເຖິງລູກສາວເພິ່ນສາມຄົນນີ້ລະ ເຫັນວ່າບາງຄືນນະນະ ໄທບ້ານເພິ່ນເວົ້າຈັ່ງຊີ້ຄັບ ເຫັນມັນນັ່ງກິນເນື້ອດິບໆຢູ່ໃນຄົວ ເຮົາຫຼຽວເຫັນ ໂອ້ ຂະໜາດວ່າບ້ານນີ້ສະໄໝແຕ່ກີ້ນະ ມັນບໍ່ມີໄຟເດ້ ບໍ່ມີໄຟ ກໍຫຼຽວເຫັນມັນກິນເນື້ອດິບໆ ນັ່ງກິນຢູ່ ໂອ້ຍ ຄືເປັນຕາຢ້ານແທ້. ຫຼາຍຄົນເລີ່ມຢ້ານ ຕີໂຕອອກຈາກຮ່າງຄອບຄົວຫຼັງນີ້ຄັບ. ຈົນກະທັ່ງມື້ໜຶ່ງ ເດັກສາວຄົນນັ້ນລະກໍໂຕຂຶ້ນເປັນສາວຂຶ້ນ ເທີໄດ້ຄຸ້ມຄັ້ງເຖິງຂັ້ນກະໂດດລົງບໍ່ນ້ຳໜ້າບ້ານໃນຊ່ວງກາງວັນແສກໆຄັບ. ເຮີ້ຍ ມຶງເປັນອີ່ຫຍັງອີ່ນາງ? ມຶງເປັນບ້າຕິ? ຮະ? ຈົນກະທັ່ງມີຜູ້ຊາຍຄົນໜຶ່ງປາກົດໂຕຂຶ້ນ ນະບ້ານຫຼັງນັ້ນ. ຫຼັງຈາກທີ່ຂ່າວຄາວແຜ່ສະພັດອອກໄປ ມີຄົນມາບ້ານຫຼັງນີ້ ມາເພາະຫຍັງລະຄັບ? ຜູ້ຊາຍຄົນນີ້ໄດ້ປາກົດໂຕຢູ່ບ້ານຫຼັງນີ້ແຫຼະ ທີ່ເກີດເຫດການຕ່າງໆ ອາດຊິມີຄົນໄປບອກ ຫຼືວ່າລາວໄດ້ຍິນ ອາດຊິມີເຊັນທາງນີ້ ເພິ່ນກໍເລີຍມາປາກົດໂຕຢູ່ມື້ນີ້. ລາວຊື່ໝໍທຳຄັບ ຫຼືທີ່ເປັນບາງຄົນກໍເອີ້ນໝໍທາງໄສຍະສາດ ທາງເວດ ມີເວດມົນຄາຖາ. ໄທບ້ານລະແວກນັ້ນ ເພິ່ນວ່າລາວເກັ່ງຄັກ ໝໍຄົນນີ້ ລາວຫຼຽວເຫັນອະນາຄົດ ຫຼຽວເຫັນສິ່ງທີ່ເກີດຂຶ້ນກັບບ້ານຫຼັງນີ້ ເພິ່ນວ່າຈັ່ງຊີ້ຄັບ. ໝໍຄົນນັ້ນເປັນທີ່ລ່ຳລືກັນວ່າເຄີຍປາບປອບມາຫຼາຍໝູ່ບ້ານແລ້ວ. ຄັ້ງນີ້ເຂົານຳຂອງສັກສິດນີ້ມານຳ ແລ້ວກໍມາບ້ານຫຼັງນີ້. ລາວຢືນຢູ່ລານໜ້າບ້ານ. ຫຼັງຈາກທີ່ລາວກວາດລານໜ້າບ້ານ ແລ້ວກໍປັກທຽນ ປັກທຽນດຳ ໄມ້ຂະໜູນ ແລະ ນ້ຳມົນອີກເຈັດວັດ ລາວນຳມານຳຄັບ. ລາວເລີ່ມທຳພິທີກຳກັບບ້ານຫຼັງນັ້ນ ລາວເອົາສາຍສິນລ້ອມບ້ານຫຼັງນັ້ນ ແລ້ວກໍຈຸດທູບເຖິງເກົ້າດອກ ເສກຄາຖາລຽກຜີອອກມາຈາກຮ່າງຂອງລູກສາວຂອງຄົນທີ່ບອກວ່າຮ່າງຊົງຊິຍົກເລີກນັ້ນລະ ຊິເລີກລາຈາກຮ່າງຊົງທັງສາມຄົນ ເພິ່ນກໍລຽກວິນຍານອອກມາ. ສຽງກຣີດຮ້ອງໂຫຍຫວນດັງສະໜັ່ນຫວັ່ນໄຫວຢູ່ໃນບ້ານຫຼັງນັ້ນ. ສາວສາມຄົນເຖິງກະຕຸກກະຕຸກ ບາງຄົນກໍກຣີດຮ້ອງໂຫຍຫວນເປັນຕາຢ້ານ ເປັນສິ່ງທີ່ພົບເຫັນຄົນໃນໝູ່ບ້ານ ເພິ່ນກໍແຕກຕື່ນກັນມາເບິ່ງຄັບ. ສາວທັງສາມຄົນນະຄັບ ກໍເລີ່ມກັບມາດີປົກກະຕິ ຍ່າງອອກມາເຕັງລານໜ້າບ້ານ ໃນພິທີກຳທີ່ລາວກຳລັງເຮັດຢູ່ຄັບ. ລາວເຮັດຢູ່ຈັ່ງຊັ້ນຄັບ ຊ້ຳໆຢູ່ຊັ້ນເບິດມື້. ສາວທັງສາມຄົນກໍມານັ່ງສະຫງົບນິ່ງຢູ່ຕໍ່ໜ້າຂອງລາວຄັບ. ຫຼັງທີ່ພິທີກຳຜ່ານໄປໂດຍດີ ທຸກຄົນກໍພົ້ນຈາກອຳນາດອາຖັນຂອງຮ່າງຊົງຂອງໝໍຜີທີ່ເພິ່ນອາຄາດໄວ້ ບອກວ່າ ຖ້າເຈົ້າເລີກນີ້ ຂ້ອຍຊິບໍ່ຍອມ ຂ້ອຍຊິຕາມລາວີເຈົ້າເຖິງທີ່ສຸດ. ຜູ້ຊາຍຄົນນັ້ນ ພໍ່ຂອງນ້ອງທັງສາມຄົນນັ້ນ ເພິ່ນກະດີຂຶ້ນ ດີມື້ດີເວັນ ສະຫງົບສຸກ ຄອບຄົວເພິ່ນຢູ່ເຢັນເປັນສຸກ. ຫຼັງຈາກນັ້ນມາ ໝໍຜີຄົນນີ້ກະໄດ້ແຕ່ງງານກັນກັບບຸດສາວຂອງຊາຍຜູ້ນີ້ແຫຼະຄັບ ຄົນໜຶ່ງ ຢ່າງມີຄວາມສຸກ. ໝໍຜີຄົນນີ້ຖືວ່າໂຊກດີ ເປັນພະເອກຂີ່ມ້າຂາວມາຊ່ອຍກັບຄອບຄົວນີ້ຄັບ. ຄອບຄົວນີ້ກະຫຼຸດພົ້ນຈາກວິບາກກຳທີ່ຮ່າງຊົງເພິ່ນໄດ້ອາຄາດໄວ້. ຈົບເລື່ອງລາວແຄ່ນີ້ທີ່ຈັງຫວັດກາລະສິນ. ຂອບຄຸນສຳລັບຄົນທີ່ສົ່ງບົດມາໃຫ້ໄດ້ອ່ານໄດ້ເວົ້າສູ່ຄຸນຜູ້ຟັງໄດ້ຟັງກັນ. ຂອບຄຸນຫ້ອງບັນທຶກສຽງລົດທົວເຣຄອດ ພາບ ແລະ ບົດຈາກ AI. ມື້ນີ້ລຸງດົມລຳປາວລາຄຸນຜູ້ຟັງໄປກ່ອນ. ເຈີກັນ EP ໜ້າ ຄລິບໜ້າ ກັບເລື່ອງລາວທີ່ເກີດຂຶ້ນທີ່ຈັງຫວັດກາລະສິນຄັບ. ຂອບຄຸນອີກຄັ້ງໜຶ່ງສຳລັບຫ້ອງບັນທຶກສຽງລົດທົວເຣຄອດ. ຝາກຄຸນຜູ້ຟັງກົດຕິດຕາມ, ກົດ Subscribe, ກົດແຈ້ງເຕືອນ. ລາຄຸນຜູ້ຟັງໄປກ່ອນ. ສະຫວັດດີຄັບ.